ኤርትርያ ሰላመቼ ዲብ እቀድም፣ እግል እለ ሳዐት እላ ዱሉይ ለሀለ አክባር ቀበት ዐድ ወካርጅ እቀድምኩም። ሰልፍ አርእስ አክባር። ሰፊር ፍስሐጽዮን ጴጥሮስ እት ካርጅ ለነብሮ ኤርትርይን ወራታቶም እግል ልትዐወት ሕበር እግል ልሽቀው ትላከ። እብ ደረጀት ውዛረት ድፋዕ ለትነዘመት ጅግረ ዓዳት ወፈን ዋልታ አዋርድ ተመት። ለጅነት ተንፊዝየት መሕበር ወጠን ሸባብ ወደረሰ ኤርትርያ ናይለ ተሌ ሐምስ ሰነት ስታት ሽቁል እቱ ሳደቀት። ዲብ ናይጄርያ ለገብአ ህጁም ዝያድ 50 ሰብ ደሐን ክምሰል ቀተለው ትሸርሐ። ጅምሁርየት ቻይና ወግብለት ኮርያ ዲብ አደቃብ እቅትሳድ እትፋቅየት ፈረመያ። ቱርክያ ቅያስ ሀጎጋይ ዕምለት ሐድ 31 ምእታይት ክምሰል በጽሐ ሐበራ። ተፋሲል አክባር። ሰፊር ፍስሐጽዮን ጴጥሮስ እት ካርጅ ለነብሮ ኤርትርይን እብ አምር ወምህነት ወራታት ወጠን እግል ልትዐወት ሕበር እግል ልሽቀው ትላከ። ተፋሲል እሊ ከበር እሊ ምን ሳልሕ እድሪስ ገማ። ዲብ ካርጅ ለነብሮ ኤርትርይን ዲብ ሰነት 2026 እብ አምር ወምህነት በርናምጃት ወጠን እግል ልትዐወት እበ ትወቀለት ደረጀት እግል ልክደሞ፣ ሰፊር ኤርትርያ ዲብ ኢጣልያ፣ ድወል እስካንዲናቭያ ወመቅረሓይ ሰፋራት ኤርትርያ ዲብ አውሮፓ ሰፊር ፍስሐጽዮን ጴጥሮስ ትላከ። እተ ፈዛዐት እግል ኩሉ ዱሉያም እበ ትብል ስቅራት እብ መናሰበት ሰነት ሐዳስ ዲብ ዮም 3 ጀንዋሪ ዲብ ስዌስራ መዲነት ጀኔቫ ለገብአ ተጀሙዕ ኤረትርዪን እንዴ ሐድራ እተ ወደዩ ሰሚናር፣ ሰፊር ፍስሐጽዮን ዲብ ሓድረት ሓለት ወጠን እብ መጆብ ሓድር ናይ መንጠቀትነ ወዐለም ተየልል ወተጠውራት ተውዴሕ ፋይሕ ሀባ። ዲበ ለሐልፈያ ሰኖታት፣ ሸዐብ ኤረትርያ ዲብ ዐድ ወካርጅ ኩሉ ለሳድፍ መታክል ብሕበር ወውሕደት ትርድት እንዴ ተዐዳ፣ ሰዋልፍ ወጠኑ እንዴ ሐፍዘ ዲብ ለሔሰት ደረጀት ክም ህለ እንዴ ሐበራ፣ እትለ ለህሌነ እተ መርሐለት፣ አንፋር ራብዓይት ጀብሀት እብ ፍንቲት ሸባብ ውሕደቶም እንዴ አተረደው፣ በራምጃት ወጠን እግል ልትዐወት ዶሮም እግል ልቀድሞ ክም ልሰአው አትፋቀዳ። መስኡል ሽኡን ተንፊዝ ሰፋረት ኤረትርያ ዲብ ስዌስራ ወወፍድ ሳብት ዲብ መክተብ ሙነዘመት መጅልስ ቅራን ወብዕድ መአሰሳት እድንያ ዲብ ጀኔቫ አሰይድ ሀብቶም ዘርአይ እብ ጀሀቱ፣ ፈድል ጅህድ ሕበር ኩሉ ጀርቤታት እንዴ ተሐለፈ፣ ዲብ ደማነት ላበ ደረጀት እግል ልትበጸሕ ቅዱር ክም ህለ እንዴ ሸርሐ፣ ገዳይም ወሸባብ ፈናኔን ለሻረከው እቱ በርናምጅ ዓዳት ታምርተ ናዩ ሰባት ክምቱ እንዴ ሸርሐ፣ ምን ዒድ ሰነት ሐዳስ ወኬን ልእከት ዐባይ ክምቡ ሐበራ። ርኢስ ልጀን ወጠን አሰይድ ምሕረተአብ ማሊክ እብ ጀሀቱ፣ እምበል መዓወነት ወመትነዛም ለልትዐወት በርናምጃት ወለልትሐፈዝ ሰዋልፍ ሰበት አለቡ፣ ክእነ ለመስል መናሰባት እብ ለትወቀለት እግል ልትከደም እቱ ትፋና። ርኢስ ሸባብ ጀብሀት ሸዕብየት እግል ዲሞቅራጥየት ወዐዳለት ሻብ አጎስቲኖ ርእሶም ህዬ፣ ለዕፌ ዓዳት ፈናኔን ሰለስ መራሕል ለአሻረከ ክምቱ እንዴ ሸርሐ፣ ሸባብ ሸራከት አጅያል ለመጽእ ወክድ ሰበት ቶም፣ መስኡልየት ክብድት ራፍዓም ክምቶም እንዴ ፈህመው፣ እብ ፈዛዐት እግል ልሽቀው አትፋቀዳ። እብ ደረጀት ውዛረት ድፋዕ ለትነዘመት ሐድ ሰለስ ወርሕ ለአተላሌት ጅግረ ዓዳት ወፈን ዋልታ አዋርድ ዲብ ዮም 2 ጃንዋሪ ዲብ አስመረ ሲነመት ሮማ እበ ለገብአት ዓደት ተመት። እት መጃላት ስስዒት፣ ሙሲቀት፣ ሕላይ፣ ድራማ፣ ጠዕሚቶ፣ ሜርሒት መስራሕ፣ ረስም፣ ቅሰስ ሐጫይር ወአሽዓር ለትከምክም ጅግረ፣ ፍረቅ ዓዳት፣ ቅያዳት ምፍጋር ጸሓይ፣ ምውዳቅ ጸሓይ፣ ቅዋት በሐር፣ ቅዋት ጋይድ፣ ምግብ ወጄሽ ሸዕቢ፣ ሜካናይዝድ 74 ወመርከዝ ተድሪብ ቅዋት ድፋዕ ሳወ ወሀይአት እዳረት በለዘ ሻርከያ። እት ደንጎባ ፍርቀት ዓዳት እግር መኸለ ናይ ቅያደት ምግብ ሀርመ ሰነት 2025 እንደ ገብአት ጃእዘት ነስአት። እሊ ክእነ ዲብ እንቱ፣ ዲብ ዮም 3 ጃንዋሪ ፍርቀት ዓዳት እግር መኸለ ዲበ መዲነት ደቅምሐረ ከብተ ናይረት ክምሰል ገብአት እግለ፣ ምን አትፋዝዖት ወሐብሬ ቅያደት ምግብ ለትረከበት ሐብሬ አትአመረት። እተ መናሰበት መስኡል አትፋዝዖት ወሐብሬ ናይላ ቅያደት ካፕቴን ብርሃነ አረፋይነ እተ ለቀደመያ ከሊመት፣ ለጅግረ መቅደረቱ ለትፈትሽ ወለተአትናይት ክምሰል ዐለት እንደ ሸርሐ፣ ዲበ መጽእ ወክድ እብ ለሔሰት ወለፈይሐት ገበይ እግል ትሰርገል ክምሰል ከድም ሸርሐ። ክም ደምን ሸርሐ። ቃይድ ቅያደት ምግብ ብሪጋደር ጀነራል ተክለ ክፍላይ እብ ጀህቱ፣ አንፋር ርሖም እንደ ጠወረው እግል ለተሌ ጅግረ ወሽቅል እግል ልዳለው እንደ አትፋቀደ፣ እግል አትመሞት ለነቅሰት ወለሳድፈ መጋድዐት ክምሰል ልትከደም አከደ። ለጅነት ተንፊዝየት መሕበር ወጠን ሸባብ ወደረሰ ኤርትርያ፣ ዲብ ዮም 3 ጃንዋሪ ዲብ አስመረ እተ ለወዴቱ እጅትማዕ፣ ለትሸቀቡ ለዐለ ስታት እስትራቴጂ እንደ ቀየመት፣ ናይ ለተሌ ሐምስ ሰነት ስታት ሽቁል አፍገረት። እበ ዲብ ደረጀት መሕበር ወጠን እብ መጆብለ ስታት ወፈዓልየቱ እተ ለትቀደመ ለሐልፈ ሐምስ ሰነት ተቃሪር መትነዛም እግል ልፍየሕ ለገብአ ወራታት ሸባብ እብ እቅትሳድ ርሖም እግል ልቅደሮ ለለአተቅድር ቴለል እግል ለሀሌ ለተሀየበ ድሩስ ለልትናየት ክምሰል ዐለ ወለጅግረ ተእሲር ለቡ ወለለደምዕ ክምሰል ዐለ ትቀየመ። እት ደንጎበ ለጅነት ተንፊዝየት ሸባብ ልፍዛዕ ልትነዘም ልትዐንደቅ እበ ልብል መምርሕ ሸባባት ወደረሰ ዶሮም ዲብ በርናምጅ ዐማር ወመዳፍዐት ዲብ ለአደቅብ ናይ ተንዚም ስያሰት ወእጅትማዕየት እቅትሳድ፣ ዓዳት ወእዕላም ለረከዘ ሐምስ ሀደፍ ለከምክም ናይ ለተሌ ሐምስ ሰነት ስታት ስትራተጂ መሕበር ሐቆ ለአወደየቱ ህድግ ናይ ደንጎበ ሸክሉ እንደ ጸብጠ ሳደቀ ቱ። ረኢስ መሕበር አሰይድ ሳልሕ አሕመዲን እተ ለአስመዐ ከሊመት፣ ስታት ስትራተጂ ናይ ሐተ መአሰሰት ሐዋን ወባቅዕ ጀዋንቡ እንደ አሌሌከ፣ አብካት ወፈርሀት ዲብ ሕሳብ እንደ አተ፣ ዲብ አግደ አህዳፍ እንደ ረከዝከ፣ እግል ሩእየት ወሀደፍ ሕበር ለወጅህ አግቡይ ክምቱ እንደ ሐበረ፣ መሕበር ዲብ ሐልፈ ሐምስ ሰነት ለልትቀየስ እግል ሽቁል ለልትሰርገሉ ዶሩ ክምሰል ለዓበ ሸርሐ። ዲብ ግያደት ለትሰርገለ ናይ አትፋዝዖት ሽቁል ኩለን ሰብ ሽርከት ጀሃት እብ ፍንቲት ውዛረት ተዕሊም ለወዴቱ መዓወነት እንደ ሐመደ፣ ለእግል ብንየት ሸባብ እብ ወቅዕ ገብእ ዳይ ወጠን ዐቢ መዓወነት ወአትናየት ለከሰሰን ጀሃት እግል ሊዚድ ትፋና። አንፋር መሕበር ጀማሂር ሳሕል እት ፊደል ፔ ሙዲርየት ነቅፈ እተ ለህሌት መቅበረት ምሔርበት ኬዋ ሸቂር ወአስታይ ዕጨይ ወአስነዮት አክርት ወአሽርዓት ወደው። ሀደፍ ለበርናምጅ እግል ፊቃዶ አርወሐቶም ጀላብ ወጠን ቤዛ ለወደው ሹሀዳእነ ወፈኮም እብ ዐማር እግል ልትፈደ ክምሰልቱ ምነ ሽቁል ለነዘመው ለትረከበት ሐብሬ ተአፍህም። መሻርከት ዲብ ለሀበው ረአይ፣ ቡታሙ ለህሌነ በርናምጅ እብ ለፈይሐት ገበይ ክምሰል ለአተላሌ ዳምናም ክምሰልቶም ህዬ ሸርሐው። ቃይድ ፖሊስ እቅሊም ግብለት በሐር ቀያሕ ኮሎኔል ጎይቶም ገብረጻድቅ ምስል ወካይል እዳራት ደዋይሕ ሙዲርያት ዐሰብ ዲብ ዳፍዖት ጀራይም ሀድጋ። ዲብ አስባብ ወመደረት ጀራይም ወጠባይዕ ጀራይም ወዐገብ እብ ዓመት ለሰበቡ ናይ እቅትሳድ ወእጅትማዕየት መደረት እብ ብዝሐ ለልትረአ ዛህራት እተ አቅሊም ሄኒ እብ ፍንቲት ለረከዘ ተውዴሕ ፋይሕ እንደ ሀበ፣ ዲብ ዳፍዖቱ ዶሮም ወፈሀሞም እግል ልዕበት ላከ። ቃኑን ለቀይድ ወኩሉ አክል ሕድ እግል ሊጊስ እቡ ለወጅብ ክምቱ ለሸርሐ ሌተና ኮሎኔል ጎይትኦም፣ የአምር ቃኑን ምን መስኡልየት ክምሰል ኢለአድሕን ወመደረት ጀራይም ሰበት ኢለአድሕን ዋልዴን አጀኒቶም እብ ሰዋልፍ ሸሪፍ እግል ለዓበዎም ትፋና። ሰላም ወመስኩበት ፖሊስ በይኑ እብ ወድዩ ሽቅል እግል ትትአከድ ኢትቀድርኒ ለቤለ፣ ፈሀም ወመሻረከት ሸዐብ አሳሲ ክምሰልቱ እንደ ወደሐ፣ ዲብ ኩሉ ድዋራት ለቄመ ፖሊስ መዕያ ቀዱሙ ለሀለ ዶር ቀሊል ሰበት ኢኮን፣ እተ ለትደቀበት ገበይ እግል ለአተላሌ ተሐሰበ። ወኪል ሙዲር መዲነት ዐሰብ አሰይድ ብርሃነ ኪዳነ እተ ለሀበዩ ሸርሕ፣ ፖሊስ ምስል ሸዐብ ለወድዩ ህድግ ዲብ አምር ቃኑን ወዳፍዖት ጀራይም ወዐገብ ዶር ዐቢ ክምቱ እንደ ሐበረ፣ ስካን እብ ፈዛዐት እግል ልሻርኮ አትፋቀደ። እተ ሙዲርየት ሐልሐል እብ ውሒዝ እንደ ቀርበት ዲብ ሐረከት ግምጪት ለዐለት ሰማን እዳረት ደዋይሕ ለትሓብር ገበይ ረድምየት እብ መሻረከት ሸዐብ ወጄሽ ሸዕቢ ትሰኒ ህሌት። ለሽቁል እብ ውሒዝ ከረም ለቀርበት ገበይ እግል ተአጥፍሕ ወሽቅየት አትሳናይ አሽረዐት ወመሽከፊ ውሒዝ ካናሌታት ክምሰል ትከምክም ሙዲር ለሙዲርየት አሰይድ ግርማጼን አብርሃ ሸርሐ። ሙሽተረከት ኬዋ አስነዮት ለቀጥ አሳስ ዐቦቶም ሰበት ቱ፣ ናይ አውለውያት አውለውያት ቱ እንደ ሀበው ሸቁቱ ክምሰል ህለው አብርሃ። ሰክረተር ጀብህት ሸዕብየት እግል ዲሞቅራጥየት ወዐዳለት እብ ጀህቱ፣ ለእብ ናይላ ሙዲርየት ለእብ ኬዋ ልትሰርገል ለህለ ሽቁል ክፋል ናይላ ሸዐብ ወጀሃት ሕኩመት ሰርጉል ለህለው በርናምጅ ብና ወዐማር ክምሰልቱ እንደ ዘክረ፣ ሙሻረከት ሸዐብ ዛይደት ህዬ ሐመዳ። ሓይሳም መተቅብለትና ዲብ አክባር ካርጅ እግል ንትዓዴ። ዲብ ዮም 4 ጀንወሪ መን ክምቶም ለኢተአመረው ስሉሓም እት ውላየት ኒጀር ናይጄርያ እበ ለወደው ህጁም ዝያድ 50 ሰብ ደሐን ክምሰል ትቀተለው ዔማታት አክባር ሸርሐ። እበ ዲብ ዐዳጋ ለገብአ ህጁም ዝያድ 100 ነፈር ክምሰል ጃርሐው ወተዓዘገው ሰብ ሰልጠት አምን ለዐድ ሕቡራም ህለው። እብ ሰበብ ለህጁም አብያት ብዙሕ ክምሰል ነዳመ እሙር ሀላ። አስክ እለ መስኡልየት ለህጁም ለረፍዐት ምንመ አለቡ፣ ሐሽም ዳዕሽ አውመ ቦኮ ሐራም እግል ልግበእ ክምሰል ቀድር ወግም ሀላ። አምን ናይጄርያ እብ ዓመት እንክር ቅብለት ህዬ እብ ፍንቲት እብ ሰበብ ዛህረት እርሃብ ወመሻክል ዲቡ ክሩይ ክምሰል ሀላ ቱ ለልትአመር። ጅምሁርየት ቻይና ወግብለት ኮርያ ዲብ አደቃብ እቅትሳድ ለረከዘ ስዕ እትፋቅ ዲቡ ፈረመያ። ለእትፋቅ ዲብ ቻይና ዝያረት ወደ ለሀለ ረኢስ ሊ ጃይ ሚዮንግ ለመርሑ ወፍድ ውቁል ግብለት ኮርያ፣ ዮም 5 ጃንዋሪ ዲብ መዲነት ቤጂንግ ምስል ረኢስ ሺ ጂንፒንግ ወብዕዳም ሰብ መዝ ቻይና ዲብ እትፋቅ ክምሰል በጽሐ ተአመረ። ለእትፋቅ ጠወሮት ቴክኖሎጂ ወአሽቃል ኤሌክትሮኒክስ ክምሰል ሸምል ዲብ ልትአመር፣ እት ፈዓልየት ለእትፋቅ ለስደ እጅትማዓት እግል ልግባእ ክምሰልቱ፣ ክልኤ ለደውለት ተአመረያ። ረኢስ ግብለት ኮርያ ሊ ጃይ ሚዮንግ እት ቻይና ምን ዮም 4 ጃንዋሪ ናይ አርበዕ ምዕል ዝያረት ሽቅል ወደ ክምሰል ሀለ ልትሐበር። እት ቱርክያ ቅያስ ሀጎጋይ ዕምለት ሐድ 31 ምእታይት ክምሰል በጽሐ ተቃሪር ሕቡራም ህለው። ለዛህረት ሐቆ ሰነት 2018 ዲብ በዐድ ምነ ለሳደፈ ክእነ ለመስል መሻክል ለአኬት ክምሰልተ ተቃሪር ዲብ ለአፍህሞ፣ መጥመጦር ለሀጎጋይ ዐውል አግዳ ቀድወት መናበረት ምን ግርበት ለሐልፈት ሰነት 2025 ወስክ ክምሰል ሀለ እሊ የኒ ዲብ መናበረት ሸዐብ ጨቅጥ ካልእ ክምሰል ሀለ ተሸርሐ። ሕኩመት ትርክ ለመሻክል ለእቅትሳድ እግል ትባልሕ ለትፈናተ ምስዳራት ነስእ ምንመ ህሌት፣ ተቅይር አሳሲ እግል ልምጸእ ክምሰል ኢቀድረ ተአመረ። እት ሰነት 2025 እብ ሐድ 3.8 ምእታይት ለዐበ እቅትሳድ ቱርክያ፣ ዲብ ሰነት 2026 ዲብ ሐድ 3.2 ምእታይት እግል ልትከረ ክምሰል ቀድር ሰብ መቅደረት ወግሞም ለሀይቦ። ከግድም ሐይሳም ወሐይሳት መተቅብለትና እግል ለሰዓት ለልዳለ አክባር ቀበት ዐድ ወካርጅ ዲብለ ታምም ሀላ። ርእስ አክባር እንደ ቀረእኮ እግል እሳረሕ ምንኩም። ሰፊር ፍስሐጼን ጴጥሮስ እት ካርጅ ለነብሮ ኤርትርይን ወራታቶም እግል ልትዓወት ሕበር እግል ልሽቀው ትላካ። እብ ደረጀት ውዛረት ድፋዕ ለትነዘመት ጅግራ ዓዳት ወፈን ዋልታ አዋርድ ተመት። ለጅነት ተንፊዝየት መሕበር ወጠን ሸባብ ወደረሰ ኤርትርያ ናይ ለተሌ ሐምስ ሰነት ስታት ሽቁል እቱ ሳደቀት። ዲብ ናይጄርያ እበ ለገብአ ህጁም ዝያድ 50 ሰብ ደሐን ክምሰል ቀተለው ትሸርሐ። ጅምሁርየት ቻይና ወግብለት ኮርያ ዲብ አደቃብ እቅትሳድ እትፋቃት ፈረመያ። እት ቱርክያ ቅያስ ሀጎጋይ ዕምለት ሐድ 31 ምእታይት ክምሰል በጽሐ ተሐበራ። ደሐን አምሱ።